Namyo
Wisrindami kau zamandwe lele bado antadi. Uzano alawaka baluji. Miasa miasa ngoro miago aci aje taikai ker. Miasa miaga lebe dubai panego yau. Miasa ngoro miaga dubai manego jawabi drin doni. Eri mandoa emadan doda pie biro miasa miago ni emiu miu pie. Miasa ngoro miago tapo so biro taikai de jusare. Nau song jare ka jara balo ni ne ma pia sheng koro mia go tai kai lo ma pia de ka jaro ma. Amio mio boli tai kai da. Yilal ne milen ne bue biulen ne alawaga len ne leya. Amia jive. Tai me lo balo len ne ne ma alawaga tai kai lo ma yao. Era ne. Nau sombe lene dene dakai lo miyare ka jaro ma di shinyi goro ma wu nga mei mo sa piata nari mei me to alawa ga lebe to ye pei ma mo wa piata ware dago edi va shire yedere yahande go to pei ma ne go pei biro ari mei mo sa sa tong je go to a miya mei le shi. Melo mapsi na lo shi ye chiro na chao soa biro doa pielo laida doa elo lo mija. Ago leba di shi in kora mago ngaba lo lena de ne be lo jian ba lo ma yabo iro di do ngaba me po sa jata na ne me biro di shi in kora mago ngaba ne sema pime alawaga somja jecha. Hello, semuanya jadi cabi deh kajara seni korama. Seni korama itu, jadi mewiya sih, mewi bau sabja dana. Eri mewi bau sabja dana, lembeng tuh ya mewari lete dekat. Alwaga ya mewari lete deya di megone itu dua, thabekera. Seset deh samwaya mebo, di lo thagera. Thagera no debi deh jaro. Babi leh so so amiri jiwe jani kebi apiri ka piyau toa ra du dago ti ti cheni re mi ba ye amui ene ko alawa ga jiga ti yene ka jaro yan tangari dui leh mire yati re dui leh mire mire me ilo me yalo shi yen chiro na chong so bi kai miro lom lai da toa elo lom ni jago leh miya so miya go toa elo lom malo chana bo shi ngoro ma da so lo shi yen. Chanoga tengo mebo sa piata nari mejen bare. Era rego pie be balo. Telo biore kajaro ya bare koro mawa ala wagaye. Nga pie be mabo. Mente jene pie me rego me ba nga pie be ba me. Mia so pia ka ese se be medane. Era ne nabate me me sore kajaro nabate ka balesro. Shin kora ma de loka ma akong song osa ga bale loka ma akong song osa ga bale datu ti jene amye amye mo era ne miya so miya ga akong song osa ga ro tadi da wai dan bore tada te tang alaga ye de loka ma akong song to osa ga tara te ya phi bare. Terhadap yati loka ma gongsong osare. Perintah ye loka ma gongsong osaka bale. Terhadap yaha gongsong osa gongsong yeranabe re. Dolure epo. Eri terhadap ya jene ma shiyen. Kudu madam ya akong pshede. Eri terhadap ya jene ma me shiyen. Kudu madam ya ba ma ma pshedo. Kudu ma pshiyen ba pshemale. Aku tu berpihak mabo, hola. Daya malu loga ma agong songo osaka. Terhadi ya be alawa gaye, alawa itu boleh jatuh. Tazo yang nama nega. Loga ma palu yang chanda male, sih korang ma pihak.
အဲ့ဒါမြတ်စွာဘုရားကဖြစ်တဲ့ဓမ္မသူစိန်တော်သူကမဟာဝဟတိဓမ္မကိုကျင့်သုံးရင်ချမ်းသာလိမ့်မယ်အာလဝကရဲ့ဓမ္မကိုကျင့်သုံးရင်ချမ်းသာမှာပေါ့ပရိသတ်ရဲ့တရားကျင့်နေတဲ့ပုဂ္ဂိုလ်မှာစစ်စင်ရဲ့ခြင်းတောကပရိဒေဝဒုက္ခတောမနတာတွေဘာမှမရှိဘူးနော်ဘာမှဖြစ်မလာဘူးအဲ့ဒါကိုတရားကျင့်နေလို ဓမ္မကိုကျင့်သုံးရင်ချမ်းသာလိမ့်မယ်အာလဝကဓမ္မသူစိန်တော်သူခမဝဟတိတရားကိုကျင့်ရင်လူတွေဟာချမ်းသာကြတယ်လူတွေဟာတရားကိုမကျင့်လို့မလို့မချမ်းသာကြတာတဲ့ဒီလိုဖြေလိုက်တယ်အဲ့ဒါနဲ့နမသောကိုဆက်ပြီးတော့မေးတယ်ရှင်ရင်ကုန်ဓမ္မလောကမှာအကောင်းဆုံးအရာသာကဘာလဲညဇောဘုရားက ဖြစ်လိုက်တဲ့သစ္စံသာဓုတရံရတနာအလောကရေးတဲ့လောကမှာအကောင်းဆုံးသောအရာသာကအကောင်းဆုံးသောအရာသာကသစ္စာစကားပဲအကောင်းဆုံးသောအရာသာကအရာသာဟာသစ္စာတဲ့ပရိသတ်ရေမှန်ကန်တဲ့စကားကိုဆိုတာဟုတ်လား အကောင်းဆုံးသောအရသာကသစ္စံသာဓုတရံရတနာနဲ့အကောင်းဆုံးသောအရသာကမှန်ကန်စွာဆိုရမှန်ကန်စွာပြောဆိုတဲ့အကောင်းဆုံးသောအရသာပဲမုဒ္ဒဝါဒကင်းပြီးတော့ပြောဆိုတာဟာအကောင်းဆုံးသောအရသာမြတ်စွာဘုရားကသစ္စံသာဓုတရံရတနာနောက်တစ်ပါးလေးကလောကမှာအကောင်းဆုံးသောအသက်ရှင်နေကဘာလဲရှင်ရင်ကောတော့မှာ မြတ်စွာဘုရားကဘာဖြစ်လဲဆိုတော့ပညာစီဝိစီဝိဒမာဟုတိတံအာလောကရေတဲ့လောကမှာအကောင်းဆုံးသောအသက်ရှင်နေကအသိပညာနဲ့အသက်ရှင်တာဟာအကောင်းဆုံးသောအသက်မွေးနေပဲပရိသတ်ရေဘာနဲ့အသက်ရှင်တာကအကောင်းဆုံးသောအသိပညာနဲ့အေးအသိပညာနဲ့အသက်ရှင်တာဟာအကောင်းဆုံးသောအသက်ရှင်နေပဲ အသိပညာနဲ့အသက်ရှင်အဲ့လိုမြတ်စွာဘုရားကဖြေလိုက်တဲ့ပညာစီဝင်စီဝိဒမာဟုတိတံနောက်နဘာ၅ကိုဆက်မိတယ်ရှင်ဘုရားအခက်ခဲကိုဘာနဲ့ကြော်ဖြတ်ရမှာပါလဲဘုရားအဲ့ဒါမြတ်စွာဘုရားကဖြေလိုက်တယ်တတ္တာယောဒရတိတတ္တာယဒရတိဩကံ အလောကရေလောကမှာအခက်ခဲတွေကိုကတတရားနဲ့ကြော်ဖြတ်ရမယ်အခက်ခဲမှန်သမျှကိုပရိသတ်ရေဘာနဲ့ကြော်ဖြတ်ရမှာတယ်လဲတရားနဲ့ကြော်ဖြတ်ရမယ်အခက်ခဲမှန်သမျှနော်မြတ်စွာဘုရားကဖြေခဲ့တာကတတရားတရတိဩကံလို့ဖြေခဲ့တယ်တရားနဲ့ကြော်ဖြတ်ပါနောက်နံပါတ် 6 ကျေပြောသောဘဝကြီးကိုဘာနဲ့ဖြတ်ကူးရမှာလဲဖရာကျေပြောတဲ့ဘဝကြီးကျေပြောတဲ့ပင်လေပြင်းကြီးကိုဘာနဲ့ဖြတ်ကူးရမှာလဲဆိုတော့မြတ်စွာဘုရားကအပမဒေနာအနဝံနဲ့မြတ်စွာဘုရားဖြေလိုက်တာတတိနဲ့ဖြတ်ကူးရမယ်အာလဝကရေဒီလောကကြီးတဲ့ကိုတတိနဲ့ နေတိုင်းရမယ်တတိနဲ့သွားလာရမယ်တတိနဲ့စားတော့ရမယ်တတိနဲ့ဖြတ်သန်းရဒါကိုပြောတာတတိရှိရင်အရာအားလုံးကိုအစဉ်ပြေလိုက်မယ်အခက်ခဲမှန်သမျှကိုတတိနဲ့ကြော်ဖြတ်ပါတဲ့နော်အဲ့တော့နာဘခွန်ကပါလဲလို့ဆိုတဲ့အခါကျတော့ဆင်းရဲဒုက္ခကိုဘာနဲ့ဖယ်ရှားရမှာလဲဘုရားတဲ့ ဆင်းရဲဒုက္ခကိုဘာနဲ့ဖယ်ရှားရမလဲတဲ့။မြတ်စွာဘုရားပြလိုက်တာကဝီရိယေနဒုက္ခေမစ္စေတိတဲ့။ကြိုးပမ်းအားထုတ်မှုဝီရိယဖြင့်ဖယ်ရှားပါတဲ့ဆင်းရဲဒုက္ခကိုနော်။ဆင်းရဲဒုက္ခကိုဘာနဲ့ဖယ်ရှားရမလဲ။အဲကြိုးစားအားထုတ်မှုဝီရိယဖြင့်ဖယ်ရှားလိုက်ပါတဲ့။ဝီရိယရှိရင်အဲ့ဒီ ဆင်းရဲဒုက္ခတွေကိုအလုံးကိုဖယ်ရှားနိုင်ပါတယ်ပြည့်နေရင်တော့ပဲဖြစ်မှာပဲဟုတ်လားဒါကြောင့်မြတ်စွာဘုရားကဝီရိယေနဒုက္ခမစ္စေတိ
โจซาอาโดโมชีบีโรวิริยาโดเนเผชาบาเดดาโซยินเซยดุกขะเรโกเผชาผีเตอผีเผชาปีดาผีเล่มเนาะดาวาชิกะเสยผิวเซออมเบลูโลยามาเลพะยาเดโดยะเสยดิผิวเซออมตัดเซออมเบลูโลยามาเลดาโกอาลาวะกะอีกะเมเนดาโดลุโลกะมาลุเรอะตั่ว အဲ့မှာတော့အတော်ဝင်တဲ့မေခွန်းတွေကြည့်ပဲနော်တို့လူလောကလူတွေအတွက်ဒါအလောကကြီးကသူမိပါတွေကထားခဲ့တာအလောကမေးတဲ့မေခွန်းတွေရတယ်တို့လူလောကမှာကြက်ကြံစရာတွေကြည့်ပဲအခုကြည့်လေမိမိတို့ရဲ့စိတ်ဖြူစင်အောင်ဘယ်လိုလုပ်ရမှာလဲတဲ့အဲ့တော့မြတ်စွာဘုရားကဖြေလိုက်တယ်ပညာယာပရိသုဇ္ဇတိတဲ့မိမိတို့ရဲ့စိတ်ကလေးဖြူစင်အောင် ปัญญาဖြင့်သာလင်စေကြောရမယ်။ဘာနဲ့စေကြောရမလဲ။ပညာဖြင့်သာ။တို့ရဲ့စိတ်ကလေးဖြူစင်နေအောင်တန့်ရှင်းနေအောင်ကြည်လင်နေအောင်ဘာနဲ့စေကြောရမှာလဲ။ပညာဖြင့်သာ။အေးပညာနဲ့စေကြောရမယ်။ဒါကြောင့်မလို့ပညာဟာပရိသတ်ကြီးဆုံးနေဆိုတာမရှိဘူးတဲ့။ပညာယံပရိသောဇတိ စေကလေးဖြူစင်အောင်တန်ရှင်းအောင်ပညာဖြင့်သာလင်စေကြောလိုက်ပါ။တောတာဘာကိုကပညာကိုဘယ်လိုရအောင်ယူရမှာလဲဖုရား။ဒီကြတော့ရိုးရိုးသေးသေးနဲ့ဖြစ်လာပြီ။သူမေးတဲ့မေခွန်းလေးတွေကိုမြတ်စွာဘုရားကဖြေနိုင်နေတဲ့အခါကျတော့အလာဝကစိတ်နူးညံ့လာပြီပေါ့။မြတ်စွာဘုရားပညာကိုဘယ်လိုရအောင်ယူရမှာပါလဲဖုရား။ မြတ်စွာဘုရားကသို့သူတာလပတိပညာနဲ့နားလည်ခြင်းနဲ့စိတ်နားထောင်ခြင်းနဲ့စိတ်မှတ်သားခြင်းနဲ့စန္ဒနဲ့ပညာကိုရအောင်ယူရမယ်။ပညာတခုခုလိုခြင်းပြီဆိုရင်စန္ဒလည်းရှိရမယ်နားလည်ခြင်းနဲ့စိတ်လည်းရှိရမယ်နားထောင်ခြင်းနဲ့စိတ်လည်းရှိရမယ်။ အဲ့ဒီလိုစိတ်မျိုးရှိမှနော်မှတ်သားခြင်းနဲ့ဆန္ဒတွေအာကြီးနေမှပညာရပါတယ်နော်ဒါမြတ်စွာဘုရားကဖြေလိုက်တာသောတုတ္တလပတိပညာနဝနဝ30ကမြတ်စွာဘုရားတဲ့ဥစ္စာကိုဘယ်လိုရှာရမှာပါလဲဖုရားမြတ်စွာဘုရားကပတိရူပကာရီ ဒုရဝဩဋ္ဌာနတဝိတ္တေတဏံပတိရူပကာရီဒုရဝဩဋ္ဌတဝိတ္တေတဏံလောလဝရိယရှိပြီးတော့တက်တက်ကြွကြွနဲ့ကြိုးစားအားထုတ်ရင်ဥစ္စာကိုရပါလိမ့်မယ်ပရိသတ်ရဲ့ဥစ္စာကိုရအောင်ကလုံးလဝရိယရှိပြီးတော့တက်တက်ကြွကြွနဲ့ကြိုးစားအားထုတ်ပါတဲ့နော် ဒါဆိုရင်မိမိတို့လိုချင်နေတဲ့ဥစ္စာတွေကိုရပါလိမ့်မယ်တဲ့ဗျာနော်ပတိရူပကာရီဒူရဝဩဋ္ဌနာတာဝိတ္တေတေတဏံလုံလဝရိယရှိပြီးတော့တက်တက်ကြွကြွကြိုးစားအားထုတ်ပါတဲ့ဒါဆိုရင်မိမိတို့လိုချင်တဲ့ဥစ္စာတွေစီစဉ်ဥစ္စာယရနာတွေတိုးပွားလာပါလိမ့်မယ်နောက်တာဘတ်၁၁က အကျော်အစောရှိရန်ဘယ်လိုလုပ်ရမှာပါလဲဖုရားလူလောကမှာကြော်စောခြင်းနဲ့နာမည်ကြီးခြင်းနဲ့နာမည်ထင်ပေါ်ခြင်းနဲ့အဲ့ဒါလိုအကျော်စောရှိရန်ဘယ်လိုလုပ်ရမှာပါလဲဖုရားလို့ဆိုတော့မြတ်စွာဘုရားကသစ္စေနာကိတ္တိပပောတိအဖြေကသစ္စာရှိရမယ်ဂတိတိရမယ်မှန်ကန်ရမယ် တဲ့သစ္စာရှိပြီးဂတိတရမယ်မှန်ကန်ရန်လိုတယ်တဲ့ကြော်စောကိုလိုခြင်းရင်နာမည်ကြီးခြင်းရင်နာမည်ထင်ပေါ်ခြင်းရင်နော်သစ္စာရှိရမယ်ဂတိတရမယ်မှန်မှန်ကန်ကန်ပြောဆိုနေတတ်ရမယ်ပရိသတ်ရဲ့သစ္စာကြော်စောလူတယောက်ထင်ပေါ်ကြော်စောရအတွက်ကသစ္စာရှိဖို့ဂတိတီကိုမှန်မှန်ကန်ကန်ပြောဆိုလောက်ကင်ဖို့အရေးကြီးတယ်တဲ့သစ္စေနတ် ကိတ္တိပပောတိမြတ်စွာဘုရားဒီလိုဖြေခဲ့ပါ
နောက်တကနမဆတကမိတ်ဆွေတွေရခြင်းပါတယ်ဖုရားဘလို့လောရမှာပါလဲဖုရားမိတ်ဆွေတွေရခြင်းနေတဲ့ဒါဒံမိတ်တန်တိကန္တတိမြတ်စွာဘုရားကပြေလိုက်ပြီဒါဒံမိတ်တန်တိကန္တတိမိတ်ဆွေတွေရခြင်းနေဆိုရင်တော့ပေကံပါတဲ့မိတ်ဆွေတွေရခြင်းပရိယပရိဒါရေဘာလို့ရမှာလဲတော့ เอเปกัมมาเรเมสุยาจิยเมสุยโลจิยเปกัมมาตัตตมิตรติกันตติเรเนาะนอนัมบัสสะโตเบเตยาริจินโตมะนอบวะอะเยเสเอยะมาบาเลเมสวาพะยาดาอะเยมะจีอูล่ะ တပည့်တော်တို့ဘယ်တရားတွေကျင့်သုံးမှဘယ်တရားတွေလိုက်နာမှတပည့်တော်ရိုးရဲ့နောင်ဘဝတန်တရာအယိစိတ်အေးရမှာပါလဲဖုရားလက်အဲ့ဒါလို့အလောကမေတော်မြတ်စွာဘုရားကဘယ်လိုဖြေကြားလဲဆိုတော့တစ္ဆန္ဓမောတိတိသာဂောတဲ့ နောက်ဘဝအရေးစိတ်အေးခြင်းနဲ့ဆိုရင်တော့အမှန်တရားအတိပညာလုံးလဝရိယတို့ဖြင့်စွန်ကြဲပေးကံလိုတတ်မှုရှိရမယ်။ဟောနောက်ဘဝအရေးကိုတကယ်စိတ်အေးခြင်းနဲ့ဆိုရင်ဘာလို့ရမလဲ။အမှန်တရားနောက်တကအတိပညာလုံးလဝရိယနောက်တကစွန်ကြဲပေးကံမှု ရှိရမယ်တဲ့သစ္စာဓမ္မဒိဋ္ဌိစာကောနော်ဟုတ်တာဗောပရိသတ်ရဲ့အမှန်တရားခုနသစ္စာလည်းပဲအမှန်တရားရှိတဲ့အမှန်တရားရှိမှကြော်စောမှနောက်တော့ကအတိပညာအတိပညာဟာဥစ္စေနောလောကကြီးမှာအမတန်လိုအပ်တာပဲပညာဆိုတာကအကောင်းအဆိုးအကြောင်းအကျိုးကိုခွဲခြားစိတ်ပြတတ်တာကိုပညာလို့ပြောတာဟုတ်လား ဘာကိုပညာလို့ပြောတာလဲအကောင်းအဆိုးအကြောင်းအကျိုးကိုခွဲခြားစိတ်ဖြာတတ်တာကိုပညာလို့ပြောတာဟုတ်လားအဲ့ဒါဒီနေရာမှာအင်မတန်ကျယ်ပြောပါဘာလို့လဲဆိုရင်ကောင်းတဲ့ကိုယ်ကိုကောင်းစေခြင်းနဲ့လို့ရှိတယ်ကိုယ်ကိုဆိုးစေခြင်းနဲ့လို့ရှိတယ်ဟုတ်လားကိုယ်ဘဝကိုကောင်းစေခြင်းနဲ့လို့ရှိတယ်ကိုယ်ဘဝကိုပျက်စီးစေခြင်းနဲ့လို့ရှိတယ် ကိုယ်ဘဝကိုကောင်းစေခြင်းနဲ့လိုရတော့ကောင်းတဲ့တရားတွေပဲကောင်းတာတွေပဲညွှန်ကြားလိမ့်မယ်နော်ကိုယ်ကိုမကောင်းစေခြင်းနဲ့လိုကတော့ကိုမကောင်းတာတွေကိုလည်းပဲတိုက်တွန်းပေးလိမ့်မယ်မကောင်းတာတွေကိုပဲလုတ်ခိုင်းလိမ့်မယ်နော်အဲ့ဒီမှာခုနကအတိပညာဆိုတာကဒီကိုယ်ကိုကောင်းတာလုပ်တာလားမကောင်းတာခိုင်းတာလားကောင်းတာခိုင်းတာလားမကောင်းတာလုတ်ခိုင်းတာလား ဒါကိုကွယ်ကွယ်ပြားပြားနဲ့ဗာနဲ့သိရမှလဲဆိုတော့အသိပညာနဲ့သိရမယ်ဗာနဲ့သိရမှလဲသိပညာနဲ့အဲ့ဒီအသိပညာမရှိရင်ပရိသတ်ရဲ့ဘယ်လောက်ပဲအသက်တွေကြီးကြီးအသက်ကြီးသွားတာပဲဖတ်တယ်အသိပညာအသိပညာတပိုင်းပဲအသက်ကြီးပြီးတော့အသိပါလိုက်ကြီးဖို့အရေးကြီးတယ်မှန်ရဲ့လား တချို့တချို့တွေကအသက်တာကြီးသွားတာ60ခုနှစ်80အသက်တွေကြီးသွားတာဒါပေမဲ့အသိကကလေးသာသာပဲရှိနေခဲ့တယ်အသိပါလိုက်မကြီးသွားဘူးအသိကြီးမှသာလဲအကောင်းဆိုးအကြောင်းကျိုးကိုခွဲခြားစိတ်ပြဝေဘာဏမီရှောင်းနိုင်တိမ့်နိုင်မှာပေါ့မှန်ရလားအသိကြီးအောင်ဘဝတုဒ္ဒလိုတယ်တရားတွေနာပေးဖို့လိုတယ်တရားစာပေတွေဖတ်ပေးဖို့လိုတယ်မှန်ရလား ဒီတိုင်းနေလို့ရှိရင်တို့ရဲ့ဉာဏ်တွေကအသိပညာတွေတိုးပါမလားအတတ်ပညာတွေတိုးပါမလားမတိုးနိုင်ဘူးအဲ့ဒီလိုကိုယ့်အကိုယ်ဒီအသိပညာအတတ်ပညာတွေတိုးအောင်တိုးပွားအောင်စီးပူးနေမှလိမ့်လာနေမှဘေးကဝင်လာသမျှဗိဓဒ္ဒတန်တန်ကကိုယ်ထံကိုဝင်လာသမျှပြောတဲ့ဇာတ်ကားတွေအကြံပေးတဲ့အရာတွေ အကောင်းအဆိုးအကြောင်းကျိုးတွေကိုကိုယ်ကခွဲခြားစိတ်ပြပြီးတော့ရှောင်သိမ်းတာကိုရှောင်ဆောင်သိမ်းတာကိုဆောင်နိုင်မှာပေါ့အဲ့ဒါကြောင့်မလို့အသိပညာတဲ့နံပါတ်1အရေးစိတ်အေးခြင်းအသိပညာအရေးကြီးဆုံးပဲ
มาเยล่ะโอ้มาอธิปัญญาไม่ใช่แต่หลุดยากกว่ามะก้าวหน้าคายไล่เด้มะก้าวหน้าโกไต่ต้นคายไล่เด้ตัวเราว่าเป็ดสีอ่อนไต่ต้นเนี่ยไม่อะไรก็เลวไล่กว่าไอ้ลูกไอ้ลูกเป็ดสีอ่อนเลวไล่กว่าส่วนกูว่าเสบาเลบาเนี่ยที่อุตส่าห์เลวไล่ลูกสิเองง่าด้วยบาอาจูเจซูสิมาเลยบากองจูสิมาเลยบามะก้าวจูเพลามาเลยบามามาด้วยเว้ยเนี่ยเลวไล่ไม่ส่วนเอง เรื่อยๆไอ้ปกหัวโลกอภิธรรมอภิมันเป็นไงมูล่ะโลกอภิเลยเป็นไงเนี่ยธรรมอภิเลยเป็นไงเนี่ยตัวมียากมากองจันเนี่ยมากองตัวมียากมากองอ๋อคนนั้นเลยบาบามาใส่หมดตัวมียากกูอะไรไอ้ลูกกูมากองอ๋อโลกเลยมากองที่เรียนจบสาวอ๋อโลกเลยสอบไปแล้วโลกใครเลยด่ากูว่าเลวเสียบาเลบาโลกเลยไอ้เราบาโลโลกด่าเลยสุดหรอคนนั้นก็อดีตเปลี่ยนยาอาเนลุตัวมียากใครน่ากูโลกด่า ฮัลโหลอดีตเป็นยังอาเนรเอ็ดเวจ้าอากาวอาโซอาเจ้าอาโจกูเควชังเซปยานายเนี่ยยามมาสิโลดีลูกาตุมยาใครเนี่ยมียาโกลเลวดาอดีตยังสิ่งเดียวตัวขันจีบละไม่เอริกาวงาวใหญ่เบี้ยกว่าเอริกาวใหญ่เบี้ยไม่ยอมเอาเป็นสัมปลาวเบี้ยไหมอดีตยังสิ่งเดียวว่าเส้นสามไหมดีกาวงาใหญ่ถ้าเราหอบดีกาวเนี่ยงาเนี่ยก็บ้าหนูดีมาเลยมาสิว ผมว่างานใหญ่ได้เด้งานใหญ่เลยสิลุยยังมูเนงานเท่าเนี่ยยาวไหมนอกจากปังเวนจีอะไรงานกูลูโซลูมีไหมยาเทียอะไรเป็นงานกูมะก้อนเจียวปีรองงานกูเจียมเพลลาเลยไหมอ๋อดิเนียสิเรลัวนอกเสร็จด้วยดีดุยลาดีรองงานมาเล่าหูกว่าไม่ใครน่ะงานมาเล่าไหนงานเป็นมะก้อนจูดีมีฮาร์โลเน่ถ้าดิเนียสิเรปกุยเอ้ตุยโตส่งพิยาจันซามุเนาะ อดีตเป็นยามเสียเรื่องลูกจ้ารอตัวมียาใครน่าลงมาเว้ยปีมากันอะไรใครเนี่ยได้ยังตั้งยังกูตัวเปียงข้างซ้ายเลยไหมเนาะไอ้เรายังมองเลยไอ้เรื่องยามกูเลยฮอบี้อยู่อาลาวกายีปะเพียดว่าเลยโซเลยพี่อาจารย์ก็รู้เหมือนกันพี่เรื่องเนี่ยข้าจะรอน่าสงสารมาสักคู่โซเลยเดียมีลงจีกูยาสีตัวเลยเนาะ แต่ยาอดีตเนี่ยอาลาวกาปุ่นเล่นตัวเร่เร่ไอ้เรื่องข้าจะมาปฏิทัยอริยาโสเรอพิจิตรอาลาวกายิ่งใส่ยาตัวเร่ตอดดับบัดดิเมกุใส่ยาตัวเร่อาลาวกายิ่งบาปยาตัวเร่ตอดดับบัดดิตัวเร่ถ้าหัวอาลาวกายิ่งบาปยาตัวเร่เอ้ตอดดับบัดพิจิตรตัวเร่เปล่าเก๋ที่เดียร์เลยส่งยาเอ็มดันเจ้าท่านเนี่ยอาลาวกายิ่งที่ยาเล่ ส่งยอดยาดูจิตดูจินนารีเล่เมย์เลยดูจิตดูจินนารีเมย์บีโร่เอริอาโกนาบีโร่น้าส่งมาบาปยาตัวเลยอันนี้มาทัวตัวอู่ละตัวเราของเสด็จเดียพี่ตัวละเนาะตัวเราของเสด็จเดียพี่ตัวละเอริกาซาบีโร่พยาเสียงกรมยังกูพยาเสียงกรมยันเนกเกมบีโร่อาลาวกายมันเนนัยโนบูเรปเรตัยเตียรอมยันเนกเกมบีโร่เลเวมันเนนัยโนบูตั้งการอมยัดโดนเนกเกมบีโร่เลเวมันเนนัยโนบู เป็นตัวตัวเรียเป็นลาลาพยาศิโคบีมาตัวเรียเตียศิโคบีมาตัวเรียตั้งการอาศิโตมยาดีก็ศิโคบีมาตัวเลยสิเดกุนักกุนักกะกาทาลีบ่เนาะต่อหางวิสระดามิกามะกามะบุระบุระนามาตามานอตัมบูดันดามาตาสัตตุดามาดัมต่อหางทุกอังอาลังอาลาวะกะจิติ นามาตามบูดันโลกาโดดามยาสวาพยาโกนามาตามานโอชิโกอุดุลเลยะธรรมดาเดียดอมยาอีตุธรรมดาเกามยามังกาโนเดียพิเดียพิโกละกัง นามาตามานโอชิโกกงเตอุตินเลยะกามานายวะเตยวะมากามานายวะเตยวะโตปุระนัมโยตัมโยมาปุระนัมโยตัมโยโตวิสระยตามิกองสวามะตุยแลแลยวยปูโซนิบาเวตติกะโนปะเรนทาโตเยตุรังกองโนเยสิทธากะปิลุเปลี่ยนโลยะยะเดมายะละตุรังกองสิทธาเรลูกะตุรังกองสิ
ตัวเราก้องเตียชื่อได้ปกปู่ตัวเราก้องเตียตัวเราก้องเตียก็เจียนจันปัวเมียอาท่องนี่แหละปกปู่ฮะตะดาตะติตุฎาสากะปัญญาหิริอุตตะบาตัวเราก้องเตียคนนับบาบาลีบาลีเลยตะดาตะติตุฎาสากะปัญญาหิริอุตตะบาอะไรตัวเราก้องเตียคนนับบาตัวเราก้องนี่ก็ไอ้เตียรีก็ตัว มาเปียเจนตรงนี้ละไล่นานี้ละเนาะไอ้ตัวเราก้องเตียเจนจันเนี่ยปกโกมาตัวเราก้องสิทธิ์ทัดดิใครเมียเดตัวเราก้องสิทธิ์ทาร์ดิตัวยันดามาชีเรกาจารอน้องบัวอายเลเวสิเอียราบอบีอามาเยล่ะได้ยอมมาลุดูดูกระมังมองตัวเราก้องโนเลเวน้องบัวอายสิเอียอ๋อตัวเราก้องเตียคนนับบาสุเร ตราดตัดดิตุดาสากะปัญญาหิริอุตตะปาสุเรตัวเราก้องเตียคนนับบาโกเลเวจึงจะบ่มีอัตถุในเนตัวเราก้องตัวมีล้อนี่พิจารณาเสียนะอาบามาเดนาไม่เคยเวทามาเดดาอาบามาเดนามาไม่มาเลี้ยมมาบ่มาสัตย์ตันตันตรีดียาดูเพียงตามบาเดดาโกเกศากุลงามพิจารณาดานากามุกุตุอัลลอฮ์ ตีลากองโมกุตุอโลปัตตนากองโมกุตุอโลโตโกโจซาบัวเมียอาทุ่งในจาเรตุรกองตุเมียลองเนพิจาบาสิกงตะดี